ሓይሳም ወሓይሳት መተቅብለት ቴሌቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እበ ዮም ለተዐየደ በዐል መስቀል፣ እግል ኩሉ ሸዕብ ኤሪትርያ ወፍንቱይ ህዬ ምእምኒን ክስታን፣ በዐል በኪት ወስዒድ እት እንብል፣ እግል ዮም ለዳለ አክባር ለአቀርብ እግልኩም ስሌማን መሐመድ ሰዕድ አነ። ከአዜ በዐበይ አርእሱ እግል አንብት። ውቁል ወፍድ ኤሪትርያ ምስል ውዘራእ ካርጅየት ኤራን ወኩባ ልቃአት ወዳ። በዐል መስቀል ዮም ዲብ ኩላ ወጠን እብ ነያረት ተዐየዳ። መሕበር ሰብ ጀራዲን ምዴርየት አቁርደት እተዮም እግል ልወቅሎ ከድም ሀላ። እት ምን ሩስያ እስክ ቃረት ኦሮባ ለትመደዳ ከጥ ኖርድ ስትሪም ሐቴ ጀለሕ ጋዝ ክም ሳደፋ ልትሀደግ ሀላ። ዲብ ሀይቲ ብቆት አልሀሽ ተሀንጦጥል ክም ህሌት መነዘመት ምጅልስ ቅራን ሸርሐት። እት ቬትናም ምን መደረት ሞጅ ወአሰረፋሪፍ ኖሩ እግል መትነጃይ አማውር ተሀየባ። እት ተፋሲል አክባር እግል ንትዐዴ። እብ ወዚር ካርጅየት አሰይድ ዑስማን ሳሌሕ ለአትመርሐ ውቁል ወፍድ ኤሪትርያ፣ መጥመጦር 77ይ ናይ ሖል ሙእተመር ምጅልስ ዓም መነዘመት ምጅልስ ቅራን፣ ዲብ ኒውዮርክ ምስል ውዘራእ ካርጅየት ኤራን ወኩባ ህድግ ወዳ። ወፍድ ኤሪትርያ ምስል ወዚር ካርጅየት ጀምሁርየት ኤራን ሑሴን አሚር ዐብደልሀያን፣ ዲብ አደቀቦት ዕላቀት ክልኤ ለጀሃት ዲብ ኩሉ መጃላት ሀድጋ። እምበል እሊ፣ ወፍድ ኤሪትርያ ምስል ወዚር ካርጅየት ጀምሁርየት ኩባ ብሪኖ ሮድሪጊዝ ፓሬላ፣ እት አደቀቦት ዕላቀት ለጸንሐት መዓወነት እታ ክምሰልሁመ አህምየት ለአቡ እድንያይ ቀድያት ህድግ ወዳ። ቀደም እላመ፣ ውቁል ወፍድ ኤሪትርያ ምስል ውዘራእ ካርጅየት ለትፈናተያ ድወል እንዴ አምሐበራ፣ ዲብ ክእና ለመስል ጋራት ክም ሀድጋ ልትፈቀድ። በዐል መስቀል ዮም 27 ሴፕተምበር ዲብ ኩላ ወጠን እብ ነያረት ተዐየዳ። ተፋሲሉ ምን መሐመድ እድሪስ መሐመድ ታብዑ። ዲብ አስመረ ሜዳን ሄለል ሰብተምበር ዲበ ገብአ፣ ውዘራእ ለብእቶም ሰብ ሰልጠት ሕኩመት ወጀብሀት፣ ብጹኣን አበው፣ ልቃኔ ጳጳሳት፣ ዲብ ኤሪትርያ ለመርከዞም ዲፕሎማሲይን፣ ክምሰልሁመ ሜርሐት ደያናት ወብአላፍ ለልትዐለቦ ሙእምኒን ለሐድረው እተ ዓደት፣ እብ ሜርሐት ብጹእ ወቅዱስ አቡነ ቄርሎስ ቀዳማይ ሓምሳይ ፓትርያርክ ወርኢሰ ልቃነ ጳጳሳት ኦርቶዶክስ ተዋህዶ ቤት ክስታን ኤሪትርያ፣ ናይ መክሰቲ ጸሎት ክምሰል አስመዐው፣ ውዳሴ ማርያም ትካፈላ ወእብ ሰብ ተረት ለባስያን ስርዓተ ቅዳሴ ባጽሓ። እብ ሜርሒት ደብር ሳህሌ ቅዱስ ምክኤል ቤት መኻእ ለልትመረሖ ለትነዘመው አድባራት ወልቃውንቲ፣ እብ ጸናጽል ወከበሮ እንዴ ተለው ተማህሮ ምህሮ ሰንበት እግል በዐል ደያነት ለከስስ ዕፌ አቅረበው። መስኡል ስብከት ወንጌል መምህር ስምኦን በየነ፣ እግል ታሪክ በዐል መስቀል ወተርጀመቱ ዲብላ ሀበዉ ፋይሕ ደርስ፣ ናይ ዲን ወወጠን ዓያድና መክሰብና ቶም ሐቆለ ቤለው፣ ሸዐብ ኤሪትርያ እግል እሊ ሕሹም በዐል እብ ሕርየት ወሰላም እግል ለብዕል ለአተቅደረዉ ሹሀዳእ ሐምዴ ወሽክር አቅረበው። ዲብ ደንጎባ ብጹእ ወቅዱስ አቡነ ቄርሎስ ቀዳማይ ሓምሳይ ፓትርያርክ ወርኢሴ ልቃነ ጳጳሳት ኦርቶዶክስ ተዋህዶ ቤት ክስታን ኤሪትርያ፣ እግል ዳሜራ እብ አርበዕ እንክር እንደ ባረከው፣ ሽዕለት ሐቆለ ወለዐው፣ ምስል ሓክም አቅሊም ምግብ አሰይድ ፍሰሃየ ሀይሌ እንደ ገብአው ዳሜራ አቅረሐው። ቡራኬ ወደዓ ህዬ ካቲመትላ በዐል ገብአ። ዲብ እሊ ግረ ገሽለት ኮቪድ 19 እግል ሰልፍ ኢነት እብ መሻረከት አላፍ ሙእምኒን ዲብ ሜዳን ሄለል ሰብተምበር ለገብአ፣ እብ ኤሪ ቲቪ ሙባሽር ለትነሸረ በዐል ለሐድረው ሙእምኒን፣ እግል ኩሉ ሸዐብ ኤሪትርያ ዲብ ከርስ ወካርጅ ወጠን፣ ክምሰልሁመ እግል ፍራስ ቅዋት ድፋዕ ኤሪትርያ፣ እብ መናሰበት ዘመን ሐዲስ ሰኔት ትምኔቶም ሸርሐው። ነሐምደከ መሐመድ እድሪስ መሐመድ። መሕበር ሰብ ጀራዲን ሐመሊ ወፈዋኪህ ምዴርየት አቁርደት፣ እተዩ እብ ቅያስ ወነውዕየት እንደ ዐባ፣ ቀላ እግል ለህውን ምስል ናይ ሽቁል ሰብ ሽርከቱ እንዴ ተዓወና ከም ከድም ሸርሐ። ርኢስ ለመሕበር አሰይድ ዳዊት ክዳኔ እተ ሀበያ ሐብሬ፣ ሰብ ጀራዲን ለአረኩቡ ፈርያት ዲብ ዕዳጋ እንዴ ኢልትከሬ ምስል መሕበር እንዴ ትጋመው፣ እግሎም ወምጅተማዕ እበ ነፌዕ ዐውል እግል ለአዝብዉ አትፋቀዳ። ሀደፍ መሕበር፣ ሰብ ጀራዲን እንዴ ከድመው እተዮም እግል ለዓቡ ወመናበረቶም እግል ለአጥፍሖ፣ ምጅተማዕ እብ ዐውል ራቴዕ መትነፈዓይ እግል ልግባእ ከምቱ እንዴ ሐበረ ህዬ፣ ሐረስቶት አግቡይ ጥዉር እቡ እግል ልትነፍዖ ወጎማት ሰብ ምህነት ዲብ ፍዕል እግል ለአውዕሉ ትፋና። አሰይድ ዳዊት ደንጎባ፣ ሰብ ጀራዲን ለሳድፍ ተሐድያት እግል ልትሀወን፣ መጋድዕቶም እግል ለአርትዖ ለአከስሳ ጀሀት ሕስር እግል ተሀቦም አትፋቀዳ። እት ሰነት 1974 ለተአሰሳ መሕበር መፍርየት ሐመሊ ወፈዋኪህ ምዴርየት አቁርደት፣ እትሊ ወክድ እሊ 151 አንፋር ቡ። እት ምዴርየት ግንዳዕ ለህለው ምስኩናን ምሕርበት ሐርብ መትነዛሞም እንዴ አተረደው ሕበር እግል ልሽቀው፣ መስኡል ለፈሬዕ መሕበር ምስኩናም ሐርብ ምሕርበት አቅሊም ቅብለት በሐር ቀያሕ አሰይድ መሐመድ ስዒድ ሸንገብ ትላካ። እት ግንዳዕ ምስል አንፋር ለመሕበር ዲባ ወደዩ ህድግ፣ አሰይድ መሐመድ ስዒድ ዲብ መሕበር መትከምካም መሳልሕ ብዙሕ ሰበት ቡ፣ ዕላቃቶም ምስል ኩለን መአሰሳት እንዴ አተረደው እግል ልክደሞ ትፋና። መመቅርሓይ ሽቁል ምዴርየት ግንዳዕ አሰይድ የሐይሽ ገብረስላሴ እብ ጀህቱ፣ ምሕርበት ምስኩናም ለጠውሩ ለመድ መተንካብ እት ኖስ ወመዓወነት ፍገሪቱ ዲብ አርድየት ትትርኤ ክም ህሌት እንዴ ሐበራ፣ አንፋር መሕበር ዲብ ረአስላ እብ ሕኩመት ወሸዐብ ወብዕዳም ጀሃት ለትገብእ እግሎም ሰዳይት መናበረቶም እግል ለአጥፍሖ መባደራት እግል ልንስኦ እንዴ አትፋቀዳ፣ መዓወነት እዳረት ክም ኢትትፈንተዮም አከዳ። ምሽተርከት ህዬ መናበረቶም እግል ለአስኑ ዲበ ወዱ ጅህድ ሰዳይት ናይ ኩለን ጀሃት እግል ኢትትፈንተዮም እንዴ ትፋነው፣ ዲብ ተዋብ ንህብ ለአሸቁ ወቀፎታት እግል ልትሀየቦም ወመስኡሊን እዳራት ደዋዬሕ እግል ልስደዎም አትፋቀደው። እት ምዴርየት ግንዳዕ ሐድ 300 ምሕርበት ምስኩናም ሐርብ ህለው። እት ምዴርየት ግብለት ደንካልያ ለህሌት ዕያደት ዋዴ፣ ዓፍየት አንሳት ወአጀኒተን ዲብ አድመኖት ዶር ዐቢ ትቀድም ከም ህሌት ሸርሐ። ለዕያደት ዲብ ረአስላ ተህይቡ አምዕላይ ክዳማት ፈሀም እግል ልዕቤ ትከድም ክም ህሌት ለሐበረየ አንሳት እዳረት ለደዋዬሕ፣ ነቂስ ዲብ ወክድ ዕምስና ወሕርስ ለትሳድፍ ለዐለት ሞት ተአምርታ ናይ እሊ ክምተ አብርሀያ። ነፈርላ ዕያደት ሴድያይ ኔርስ ዳዊት እዮብ እብ ጀህቱ፣ መጥመጦርላ እግላ ዲባ ዕያደት ለአመጽኦ ለልትሀየብ ክዳማት ዲብ ድዋራት ረዪም እንዴ ጌሰው መሓደራት ወአትፋዝዖት ከም ወዱ እንዴ ሸርሐ፣ ፈድላ ርኩብ ለሀላ ፈሀም መትነፋዕ ሸዐብ ለልትሐመድ ከምቱ አፍሀመ። እት ምዴርየት ዐዲ ቀየሕ ወድባርያ ብንየት ተሕትየት መዳርስ እንዴ ሰኔት፣ ዐመልየት ደሪስ ወአድረሶት እግል ትደቀብ ሸዐብ ወደረሳ እብ ማሎም ወነሐሮም መባደራት ነስኦ ህለው። ከም ክፋል ናይላ በራምጅ ዲብ መዲነት ዐዲ ቀየሕ ዲብ መድረሰት ፍቅርን ሰላምን ለሀላ ጭብ ሐል እግል ልርከብ አርበዕ ፈስል ልትወሰክ ሀላ። እት እዳረትላ ምዴርየት መስኡል ክዳማት እጅትማዕየት አሰይድ አሰፋው ትርካይ እታ ሀበየ ሐብሬ፣ ለመድረሰት ዝያድ 1900 ደረሳይ ክም ብእታ፣ እሊ ህዬ ምን ቅድረትላ ሀላ አፍሱል ወለዐል ክምቱ እንዴ ሐበራ፣ ስካን እዳረት ደዋዬሕ ሀዳሙ፣ ማዕለውያ፣ ሕሽሚሌ ወዐናቡር ወሐይነባ ምስል ሰብ መአሰሳት ወትጃር እንዴ ተዓወነው አፍሱል ወስኮ እታ ክም ህለው ሸርሐ። እሊ ክእነ ዲብ እንቱ፣ መድረሰት ካልአይት ደረጀት ድባርዋመ እብ መባደረት መዐያ አትሳናይ ብንየት ተሕትየት ወአላት ገብእ ሀላ። እብ ደረጀት ምዴርየት ድባርዋ፣ ሸዐብ ዲብ ሰነት ድራሰት 2021 2022 እግል ከነባት፣ አላት ምህሮ ወሰዳይት መናበረት ሙደርሲን ለገብእ ዝያድ 1.2 ሚልዮን ናቅፋ ክም አፍገረው፣ ምሽርፍላ ምዴርየት ሙደርስ ብርሃኔ ወልደገብርኤል አትአመራ። ከሐይሳም ምተቅብለትነ ታብዑ ለጸንሐክም አክባር ቀበት ዐድ ቱ፣ ሐቆለ ሐጫር ምተዐደይት ሙሲቀት አክባር ካርጅ። መርሐበ ብኩም እብ ድግማን። ፍንጌ ሩስያ ወድወል ኡሮጳ ለዐለ ኢመፋሀመት ዲብ ልትኬለም እታ መጽአ እቱ ወክድ፣ ዲብ ቃረት ጋዝ ጠቢዐት ዲብ ነዲ ከጥ ኖርድ ስትሪም ሐቴ ጀለሕ ጋዝ ክም ሳደፋ ልትሀደግ ሀላ። እብ አሳስ ሐብሬ ሀይአት ድወል እስከንደናቭያ፣ ለከጥ ዲብ ባካት ዲንማርክ ዲበ ሀላ ክፋሉ እግል ልጅላሕ ክም አንበታ ተአመራ። እሊ ክእነ ዲብ እንቱ እንዴ ታማ፣ አስክ እላ ሸቁሉ ለአንበታ ኖርድ ስትሪም ክልኤ ማ ክእና ለመስል መሻክል ክም ሳደፈዩ ልትሸረሕ ሀላ። እበ ዛሂረት ለአትሻቀለት ሕኩመት ሩስያ ሰበባ እግል ተአምር ተሕቂቅ ገብእ ክም ሀላ አትአመረት። ገሌ ጀሃት ለጀሌሕ አባያም ሩስያ ላተን ድወል ዲበ ከጥ ሐቆላ ወደያሁ ህጁም ለአጀራ እግል ልግበእ ክም ቀድር ወግሞም እግል ለሀቦ እንቡታም ህለው። ለብቆት ከጥ ኖርድ ስትሪም ሐቴ ዲብ ኤውሮጳ ለወድዩ 4 ምእተይት ተስዲር ጋዝ ሐቆ አብጠረት፣ ዲበ ቃረት እብ ዓመት ዲብ ጀርመን ህዬ እብ ፍንቲት ክሉቅ ለሀላ መጋዴዕ ጣቀት እግል ልትኬለም ክም ቀድር ልትሀደግ ሀላ። ተስዲር ጋዝ ጠቢዐት ዲብ ኤውሮጳ ምነ አግዳ ጋራት መካሐዳ ፍንጌ ክልኤ ለጀሃት ክሉቅ ለሀላ ኢመፋሀመት ክምቱ ተቃሪር ለአፍህም። ዲብ ሀይቲ ሱዱፍ ለሀላ መሻክል አምን ወዐስከርየት እበ ሰበበዩ አግዳ መጋድዕት ጠለባት መናበረት ሐድ ሰር ሚልዮን ምን ሸዐብላ ዐድ ብቆት አልሀሽ ተንጦጥል እቱ ክም ህሌት መነዘመት ምጅልስ ቅራን ሸርሐት። ዝያድ 1.3 ሚልዮን ምን ሸዐብ ሀይቲ ፈለል ክም ብእቱ ለአሸርሐት መነዘመት ምጅልስ ቅራን፣ ሙጅተመዕ ዐለም ዲበ ዐድ ራድኢት ሻፍገት እግል ልንዳእ ትላኬት። እት ሀይቲ ለገብእ ህጁማት ዘማቴ ወምን ቃኑን በረ ላታ ዝቤ አስላሕ፣ ለቀጭፍ ወብዕድ ጀራይም ዲብ ወስክ መጽእ ክም ሀለ ተቃሪር ዲብ ለሐብር፣ እብ ሰበቡ መሻክል እጅትማዕየት ወእቅትሳድ ሸዐብ እትለ ሰነት ዲበ አኬት ደረጀት ክም በጽሐ አፍሀመው። እግል ሰዳይት አረይ ዲበ ዐድ ለአትመጽእ ራድኢት ሕድት ዲብ እዴ ግድዓም እንዴ ኢትበጽሕ ክም ትዘመት ለተቃሪር እብ ተውሳክ ለሐብሮ። አግዳ ሰበብላ ዲብ ልትኬለም መጽእ ለሀላ ጀራይም ወመሻክሉ ዲበ ዐድ ለገብእ መትአታታይ ካርጅ ክምቱ ለሓለት ምን ቅሩብ ለደሉ ጀሃት ለአፍህሞ። እት ፊሊፒንስ ዲብ አዳም ወማል ከሳር ለአጅራ ሞጅ ወሰረፋሪፍ ኖሩ፣ ሸንከት ቬትናም እግል ልትዐዴ ሰበት አንበታ፣ ሐድ ሰር ሚልዮን መዋጥኒን ለዐድ ምን መሳክቦም እግል ልግዐዞ አማውር ተሀየባ። ከም ክፋል ናይላ ሽሩጥ መደጋግ፣ ሕኩመት ቬትናም ዮም 27 ሴፕተምበር መዳርስ ለብእቱ ወራታት ብዞሕ እግል ልብጠር አማውር ሓለፈት። ለሕኩመት እግላ አረይ ሰዳይት ለአወዱ ዝያድ ርቡዕ ሚልዮን አንፋር ዴሽ እዱሊት ክም ህሌት ተአምራ። ሞጅ ወሰረፋሪፍ ኖሩ እት ቬትናም ሐቆ ሰነት 1945 ምነ አሳደፋ ክእነ ለመስል ጅንስ ብቆት ለአደቀበት እግል ትግባእ ከም ትቀድር ልትሐበር ሀላ። እባ ብቆት ጠቢዐት ዲብ ፊሊፒንስ ምን ልውሕዶ 10 ነፈር ክም ሞተው ወዲብ ብንየት ተሕትየት ደማር ክብድት ክም ጀሬት ተቃሪር ለአፍህም። ምተቅብለትነ አክባር ቀደም ነአተምም፣ አርእስ አክባር እግል እድገም እግልኩም። ውቁል ወፍድ ኤሪትርያ ምስል ውዘራእ ካርጅየት ኤራን ወኩባ ልቃኣት ወዳ። በዓል መስቀል ዮም ዲብ ኩላ ወጠን እብ ነያረት ተዐየዳ። መሕበር ሰብ ጀራዲን ምዴርየት አቁርደት እግል እተዩ እግል ልወቅል ከድም ሀላ። እታ ምን ሩስያ እስክ ቃረት ኦሮባ ለአትመደዳ ከጥ ኖርድ ስትሪም ሐቴ ጀለሕ ጋዝ ክም ሳደፋ ልትሀደግ ሀላ። ዲብ ሀይቲ ብቆት አልሀሽ ተሀንጦጥል ክም ህሌት መነዘመት ምጅልስ ቅራን ሸርሐት። እት ቬትናም ምን መደረት ሞጅ ወአሰረፋሪፍ ኖሩ እግል መትነጃይ አማውር ተሀየባ። ከሐይሳም ምተቅብለትና እግል ዮም ለዳላ አክባር ዐድ ወካርጅ። ካርጅ እሊ መስል ዐላ፣ ከምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።